କେମିତି ଆଜି ପରା ପଣା ସଂକ୍ରାନ୍ତି। ହଁ ମିଛ ଦେଉ ଯା ଆଜି କୋଉ ପଣା ସଂକ୍ରାନ୍ତି ନହେଲେ ଆମେ ଜାଣିନଥାନ୍ତୁ। ଆରେ ଆଜି 14 ତାରିଖ ଆଜି ପଣା ସଂକ୍ରାନ୍ତି। ସତରେ ନା କଣ ବେ ଦେଖି ଆରେ ହଁ ତ ଆରେ ଆଜି ସତରେ ପଣା ସଂକ୍ରାନ୍ତି। ଆରେ ଆମ ସାହିର ତ କିଛି ଆମ କଣ ଏଡ ବଡ ଗାଁଟା କଣ ପଣା କିଛି କରିବାନି। ଚାଲ ସମସ୍ତଙ୍କ ଘରେ 20 ଟଙ୍କା ଲେଖା ଚାନ୍ଦା କରିବା। ହଉ ଚାଲ ଦେଖି ଚାଲ 20 ଚାନ୍ଦା ଭାଙ୍ଗ ପକେଇବା। ଚାଲ ନାନା ନାନା ଗେଟ୍ ଖୋଲ। ନାନା କଣ କାଗଜ ନା ଆଣିଛେ? ପଣା ଚାନ୍ଦାଟା ଦିଅ। ବାକି କାଠର କହିଲେ ଘର ଆମର କେହି ନାହାନ୍ତି। ଚାଲ ଏବେ ତୁ କୁଆଡେ ଯାଇଥିଲୁ? ମୁଁ ଇଏ କଣ ଯେ? ଆରେ ଏକ କଣ? ମୁଁ ଟିକେ ଏକ ଯାଇଥିଲି ରେ ମୋ ପେଟ ସବୁ ଫୁଲି ଯାଇଥିଲା। ପଣା ସଂକ୍ରାନ୍ତିର ଚାନ୍ଦାଟା ଦିଅ। କୁଆଡ଼େ ଆସିଛ? ପଣା ସଂକ୍ରାନ୍ତିର ଚାନ୍ଦାଟା ଦିଅ। ମୋର ବ୍ୟାଙ୍କ ଲୋନ୍ ସାଂକ୍ସନ ହେଲା ପରେ ପଣା ଚାନ୍ଦା ପଇସା ଦେଇଥିଲି। ଆଉ କଣ କହୁଛ? ନା ଏଡ ବଡ ଦୋକାନ ଦେଇଛ କଣ ଚାନ୍ଦା ଦବାକୁ କଣ କହୁଛ? ଗଭର୍ଣ୍ଣମେଣ୍ଟ ଆମ କଥା ବୁଝିଲେ ତ? ଗଭର୍ଣ୍ଣମେଣ୍ଟର କଥା କଣ ଏଇଟା ତ ଗାଁରେ ଚାଲିଛି ପ୍ରୋଗ୍ରାମ ଗଭର୍ଣ୍ଣମେଣ୍ଟ କଣ 20 ଟଙ୍କା ମାତ୍ର। ସେ କାଣିବୁ ନା ଦିଅ ହଉ ଦିଅ ଜୟ ଲେଙ୍କାନନ୍ଦ। ଚାଲ ଆରେ ସବୁ ଘର କଲେକ୍ସନ ହେଇଗଲା କି? ହଁ ଭାଇ କେତେ ଟଙ୍କା ହେଲା? 350 390 ହେଇଛି ଆଉ। ହଉ ଗୋଟେ କାମ କରିବା ଚାଲ ବଜାର ଯିବା ସବୁ ସଉଦା ପତ୍ର କିଣା କିଣି କରିଗଲେ ପଣା ହବ ଆଉ। ଚାଲ ଗାଡି ତୁ ଚୋପାରୁ କଦଳୀ ଛଡା ବିସ୍କୁଟ ପକେଇବି ନା? ବିସ୍କୁଟ ପକେଇବି ନା ଅଧା ଖାଇଦେବି? ନାଇରେ ବା ପକ୍କା ସବୁ ପକେଇଦେବା। ଭାଇ କଦଳୀ ଖାଇଦିଅନି ଆଉ ଦିଅ ସବୁ ଦିଅ ପକା ଗାଡି। ନା ଭଲ କଥା ନୁହଁ। ହଁ ଭାଇ ଚିନି ପକା ଆଉ ଟିକେ ପକା ଭାଇ। ଚାଳନ୍ତି ଆମର କୁଣ୍ଠଉଛନ୍ତି ପକେଇବେ। ଏଟା ଚିରା ହବ ଅଧା ପକେଇଦବା। ଆଉ ଭାଇ ଟିକେ ଭାଙ୍ଗ ପକେଇବେନି? ଆଜି ପଣା ସଂକ୍ରାନ୍ତି ଏଡ ବଡ ଆଇଁଷ ନା କଥା କଣ କହୁଛୁ? ଆରେ ଗାଁ ଲୋକ ପିଇବେ ପିଲା ଛୁଆ ପିଇବେ ଆମ ପାଇଁ ଲୁଚେଇକି ପକେଇଦବା। ଜଲ୍ଦି କର ହଉଛି ଅଧିକ ଟିକେ ଭାଙ୍ଗ ଧରିଛି ଭାଙ୍ଗୁଆଟା। ସମସ୍ତେ ଦିଆବ ଯା କାଳିଆ ଭାଇନା ଦୋକାନରୁ 15 ଟଙ୍କା ଭାଙ୍ଗ ଆଣିଦେବୁ ଯା। ଆଣିଛି ସବୁ ରେଡି ଆଣିଦେଇଛ ଟି? ସବୁ ରେଡି ଅଛି ଆମ ପାଇଁ ସବୁ ରେଡି। ଥାଉ ଭାଇ ଏତିକି ଥାଉ ଘରକୁ ନେଇଯିବା। ଭାଇ ଘରକୁ ନେଇଯିବା ଥାଉ ଏତିକି। ମୁଁ ଚକଡ଼ି ଦଉଛି ଦେଇଦବ ଆଉ। ଭାଇ ହାତ ଧୋଇଛ ଟି? ଦିଆ ହବ ଇଏ ଗୋଟେ ବଡ ବିକଳ ଭଳିଆ ଦେଖାଉଛି। ର ଦିଆ ହବ। ଦରିଦ୍ର ଗାଁରେ ଅଛି ଜମ ପଶିବନି ଗାଁରେ। ଏଡ ବଡ ପଣା ସଂକ୍ରାନ୍ତି ଗାଁରେ ଟିକେ ପାଣି ନାହିଁ ପଣା ନାହିଁ ମଣିଷ ଦେଖା ଯାଉନାହାନ୍ତି। କି ଗାଁ କେ ଜାଣିବେ ବାବା ଆଜି କାହା ମୁହଁ ଚାହିଁକି ମନ ଚାଷ ଟିକେ ପଣା ଟିକେ ପାଣି ଟିକେ ମିଳୁଛି। ଦେଖାଯାଉ ଆଗକୁ ଯିବା କାଳେ ମିଳିବ। ହଉ ଦେଖାଯାଉ ଗହଳି ହଉଛି ଭାଇ ଚଷର। ମୁଁ ଭାବୁଛି ଏଇଠି ଏଇ ଗାଁରେ ବୋଧେ ଭଗବାନ ଅଛନ୍ତି। ସବୁ ପଣା ଫଣା ନା କଣ ବୋଧେ ମିଳୁଛି ଆଉ। ଜମା ତାହେଲେ ଆଉ କିଛି ଅସୁବିଧା ନାହିଁ। ଭଲ ହେଇଛି।
देखी अरे वाह अरे वाह भाई टिके पण पण मिलियो की हां मिलियो मिलियो आस हां मिलियो मिलियो साइड ए गाँ रे किंतु पणाटा मिलिला आ एते बड़ गाँ में बुली बुली आसिली जम्मा गोटे गिलास मिलाने पानी टिके ओहो ई पणा रे बाबा वीडियो रे ओहो देखिया एमिति लागुची ए आउ के पीली जमी गला जा हो मु बहुत खुशी हेली पणा पी की पणा पी की मु बहुत खुशी हेली बहुत भल लगिला एमिति पणा मु कोन प्रमाण देखिनी फास्ट टाइम पे मुई बेले पणा पिउची दिन रे मु आज फास्ट टाइम ए गाँ रे मु पणा पीनी गाँ रे बहुत भल मु एते गाँ बुली गई कि को गाँ रे पणा नाही पानी नाही मनुष्य गाँ ना भल लगिला भाई आउ टिके दिले मु घर टी नियंती हैं घर टी नियंती जड़ी पड़ते बोलते दोना टिके सेही सुविधा नाही आज्ञा सबुआडे हम गाँ लोक पे माटा जे हम पिला जो पीबे आउ सही सुविधा नाही मु कहते कोन कि तुझे घर टे ले जाती पणा टिके घर सुविधा पैंट पॉकेट रे पुरे कि नै जा आपण एठी ठिया ही जेते पीबे सेते पी पाई नहीं, नहीं घर सुविधा नाही घर सुविधा नाही कोन नै पवाना वाह चिंता ई मधुर ओ कि आनंद लागुची सप्ताहे किलो ये पणा ପୁରା ମାନେ ବି ପିଇ ଦଉଛନ୍ତି नमस्कार जा हो मु बहुत जगह बुली बुली आसिली बाहर लोक मु गोटे टूरिस्ट वाला किंतु एते गाँ मनकर बुलिक आसिले कोठे टिके पानी टिके मिललानी ना टिके पणाटे मिललानी किंतु यही गाँ रे पणा मिलला पानी मिलला बहुत सम्मान मिलला मु खाली एतिकी वीडियो माध्यम रे मु रिक्वेस्ट करछी पणा रे दयाकरी भांग मिसा दूसरी छोट पिला पिउछंती बड़ लोक पिउछंती भल लोक पिउछंती बेमार लोक पिउछंती तेणुक पणाटा पणा भाया कर पीले समस्त की भल लगे मोर एतिक अनुरोध पणा भाया पणा कर एमती गाँ मनक पणा करके पिओ परंपराटा को बचे रख मुझे कहीकि मुझे जन दूची दयाकोरी ये वीडियोटा यदि आपको भल लगे लाइक शेयर कमेंट सब्सक्राइब जय जवान जय जवान जय